ยันดงนี่ไม่เด่นซะอัจฉินบ่มาเดียอันตรัยไก่เน่ญีซวาอุกาจะจิงณีละจะจิงณกัตตายาจูระกาโตตวาลาทูจิงอัจฉินลงจิงตะกวนนุงเลยะเจมีถั่วจิงเล่เล่เปียงๆอะยะลงจิงตองปิโอมีกวยปยาซวยพุทธะณลิ้นดานาโตซาวนลิโยอมูคุยเลยอกตองโบฟังเน่จับพวยทูทูเอ็งเยโยจิง ยีเปียวคุยอูอะบุตะบุตะโสสาโสอโลมะชิอันโตอนิจจายงตะสงตะคุมะชุเวท้องตุ่ยจงจองหูโดมะก้องโดไต่นะไม่ตีละกองยันอวะมิงละเล่นซะอะจิมะก้องโดอะจองนะไม่ดิฏฐะตุตะมุตะอะสิงอะเมอะจาอะตุ่ยอะอะเพ็งจอกบะลีลีเจตยิงมิงละมะชิจิงตีละกองตะคุณะสะมิงวนดีโต นับปุ๊ดีตั่วตันละโซดองเนมะกองอิอะมะนาโกสิ่งนะลงโหชุ่มอ่องไม้ถุยญิญญูเสดตอยอสะโดสะอะจิญญิญญูญูสุสุญัญญังออมีดออะตันตีละกองยอปาเปกโหสะอะจิมะกองจูเพียงจูตวาจูซะจูเป็ดจูถั่วจูวนลุยมะปี้ปาปะจูสีจิงตีละกองอะกันตังกายาซุ่มแม่เนตะพวยมะชีดอ ยังทุกข์กิเนสะอัจฉันทุกข์โตตวยตันอยู่จึงสะโดโทโทมะก้องโนเอ็งแม่ตีละกองตันติสีกองอิเอติตรงนี้ไม่ตาเดยอโทมะก้องโนนมัยมะก้องโนอะเมนละมะก้องตวาโตเม็ดตันคุยตันกัญจมาโซมะก้องโนจูญูเนจอกซูสีเลยยุ่งมาโตทุเอ็งแม่ตุติ บุตรานุภาเวนะตงลุทัฏฐะมะพะยาอิเทศาติโสอนุโภจังวินาตังสัจจวะลาตองยีกายังสีอิโสอนีมะลาเวยาช่างกวนเปี่ยวล้นจิงโสอินทุยอกจะบาสิกงนะติยันตงนิมิตังวะมินะลินตะโยสะมนะโพตะคุณะตะสันโตบาเมกะโหตุกุปินังอะกันตัง ธรรมานุภาเวนะวินาสะเมนตุยันตงนิไม่เตนสะอัจฉินบ่มาติจะอันตรัยไก่เน่ญีสวาโอกาจะจิงณีละจะจิงนะขัตตายาจูระกาโตตวาลาทูจังอัจฉินลุนจิงตะกวนนุงละเยเจมีถั่วจิงละเล่เปียงๆอะยะลองจิงตองปิโอมีกั่วปยาซั่วพุทธะณะลิ้นดานาโตตาวนลโยอมูคุยเสีย ตังโกปองเนี่ยจับพวยทูทูเอ็งเยโยจิงจีเปียวคุยอูอะหุตะบุตะโสสะโสอโลมะชิอะติอะนิจฉายงตะสงตะคุมะชุเวท้องตุ่ยจงจังหูโสมะก้องโสไต่นะไม่ตีละกองยันอวะมิงละเล่นสะจิงมะก้องโสอะจังนะไม่ดิฏฐะตุตะมุตะอะสิงอะเมอะจาอะตุ่ยอะเพ็งจอกปาลีลีเจตยิมิงละมะชิจิงตีละกองตะคุณะสะมิงวนทีตุงะปุ๊ดดีตุ นั้นลุโซรังเนมะก้องอิอะมะนาโพสิงหลงโหชุ่มอ่องไม้ถุยญิญญุเสดตอยอตันโตสะอะจิญญิญญุญูสุสุญัญญังอองญีโตอะตันตีละก้องยอปะเปกะโหสะอะจิมะก้องจูเพียงจูตวาจูซะจูเป็ดจูถั่วจูวนลุอิงมะปี้ปาปะโยสีจิงตีละก้องอะกันตังยะเตยะอิเทศาเตโซอานุโภจัง วินาทังสัจจวะลาตองยีกายังสีอิโตอนิมะลาเวยาช่างกวนเจ้าล้นจิงโตอินทุยอกบาสิกงนะติยันตงนิไมตังวะมิงละเล่นสะโยสะมนะโพตะคุณะตะสะโต ยันตงนิไม่ติสะอะจิญโพมะติจะอันตรัยไก่เนญีซวาอุกาจะจิญณีละจะจิญนะกันตายาจูระกาโตตวาลาทูจวนอะจิญลุนจิญตะกวนนุงละยะเจมีถั่วจิญละเล่เปียงๆอะยะลองจิญตองปิโอมีกั่วปยาซวยพุทธะณะลิ้นดานาโตสะวนละโยอะมูพุยชะตองโบปองเน
ยาวกว่าทุกเอเยโยจิจีโยควยอูอากูตะบูตะโลสาโลอโลมะชีอะเตียนเนฐายงตะซงตะคุมะชิวบวยดังด้วยจงจังหูดอมะกองดอเต็งนะเมยตีละกองยังอวะมิงอะเลสาจิมะกองดออะจองนะเมยเดฏฐาตุตะมุตะอะเตียนเมญจะอะตุยอาภิญจาวปาลิลิเจตเยมะชีจิงตีละกองตะกุนะตะมิงวนดีดงะปุฏฏีดอ ตังลุโซดังเมกังอิอามนาโบสิงหลงโกชุงอองไมด้วยญิญญูเสดตอยอตันโทสะอัจฉิญญิญญูญูสุสุญัญญังออมีดออตันดีละกังยอปาเปกอสะอัจฉิเมกังจูจังจูตวาจูสาจูเพจูตั่วจูวันลุอินมะปีปาปะยูสีจิงดีละกังอะกันตังตายะซงเมนิเตพวยมะชิดอยังทุกขุปิญญะสะอัจฉิสันโตอูโตต้วยตังโยจิสันโต โทโทมะก้องโนเอ็งเมติระกองตันติชีก้องอิเอเตตงนิมิตาริยอโทมะก้องโนนมิมะก้องโนอะเมงละมะก้องสวาโทเมตังคุยตังกัญจมาสุมะก้องโนจูญูนิมจอกสุสิริยะยุ่งมาโทโทเอ็งเมตุติตังกานุภาเวนะตังกาโททะคินยะชินโลหิเทศาติโซอะนุโบจัง วินาสังสัจจวะลาตองนี้กายังสิหิโตอนีมะลาวิยะชังกวนจอกล่นจินโตอินทุยอกปาสิกงตรีทุกขปัตตาสะนิทุกขะเวยปัตตาสะนิเวยะโทกัมปัตตาสะนิโตกาวนตุตะเวติปานิโนทุกขปัตตาโกสิกมะปังโกสิกมะจำเป็นมังสิยะจินโตยอกกงโน นัตติปิอุทธมจุงกะเป็นอุทธมะลงตรงนี้ขึ้นกงเนาะปานีโนอป้องยาสะตะวะอุทธิณิฏฐุกาโกสิกมะปังฉันตาจะกงมีวนตุภิเสกงนะติบะยันปัตตาจอกลังปี้สุมะเอโกลิงเบโตยอกชะกงเนาะบะยันปัตตาจอกลังปี้สุมะเอโกลิงเบโตยอกชิจะกงเนาะสาธุปิกะเต็งอุทธมะลงตรงนี้ขึ้นกงเนาะปานีโนสะป้องยาสะตะวะอุทธิลิ นิเตยาเบยังเวยฤเอเอญญะญะจันตาจะกงติหวนตุภิเสกงนะติโสกปัตตาทิฏฐิปีละโภกะโรกะญาติบาลิงาญาญะตนะปิสิจะโตจังมีญะโคชิงงุเมนเมนสุยิงจ้องญะจินโตยกงโนตันเปปิคะเซ็งอุทธงอลงตรงนี้ขึ้นกงโนปานีโนสะปองญะสวาสัตตวะอุทธิลิ นิโตกาสุยิงกิยเวอฉิมกะเถ็งยิงจังตายะกงติหวนตุภิเสกงนะติเอตาวะทาสะอะเมหิตัมปะตังปุญญะตัมปะรังตัพพิเทวันนุโมทังตุตัพพะตัมปัตติตัยยาทานันตะรังตุตัตตายะทีลังระคังตุตัพพะระภาวนาภิระตะหวนตุกิสังตุเทวตากะตาตัพพิพุทธะปะละปัตตะปิเสกานินตะยัมมะลัง อรหันตานินทะเตเสนาระคังบันดามิตัพพะโตอิตาวะตาอิญญะอตังยะชีชิโตปาลิมะเปะอะเนมะชั่วนุตังสุยยุอะโซอะสินภิญอะเมหิงาโตติสัมปะตังบารมีจิจังตระลังล้วยก้องสวาภิเจ็งสีบุอะโตบุญญะสัมปะตังกิเลสาจิญโญโกสิริโอตังชินชูสินโตก้องมุอิปิสงญิงโก ตัพพิกะเต็งงโลเทวานัตโตติตัพพะตัมปัตติเตติยาโลกุโลกิณลีทงกุมะลุงทงโนกุงเต็งตะโกสีเซ็งจังกาอิปีสีเจ็งอะจุงอะอนุโมทันตุปารมีปี่ช่องตุรโกงโนนิทังอายังจุนัยสัญญะติหุวันยอกนิตะจะเสกงตรีตัตตายะยะระนะตุงทังกังกันเยโจโกญะโนยงจีโตตระเตยาภิญ ดานังมิมิรณไถตังโลสุรังอสุสุสวนสะโดดานะวัตถุโกตะรันตุนิเตชวนจะสุรังจะเสกงตรีตัปปะราณิญญะสักกะขะไถงโลอกากาละไนทีลังก้องเจนก้องจันเมียนยันสวาจินต้องอัตโตทีละโกระคันตุทีละเจตุกงอทุไนญุนูอายุงสร้างช่องจะเสกงตรีภาวนาภิระตะตมะตะวิปัสสนาภาวนากัมมะทัง ไน ชวนลังมวยเลยอจากงนี้พ้นทุกข์ผิดเสกงตรีอากตปริตโตกุณากังโลยิโทโทยัมมะลายอกจากงโนเทวตาสมาวาทิปารมีมวยเลยอนัตตุโดทุติกิสันตุโกสีโกสีโทอียับังดัตตะสังเน
Lea young Lian Bang Bang Mang Nando, Dang Yang Jandwaja Vazi Gongari, Balambata Guru Nyando Sando Mata, Seba Seba Jepua came up, A Seba do Yako Mugongo. Babe Kazing Odo Longo Munga Bogaza, Bongtuma Lunga Nunza, Sung Yato Muto, Tabi Nushino Payado Ilagam. ปิสิกานินสะทานนาบะขาตมยะไนญาณะเตยังวุลิงปุญโญมุยะติอสุสุโตปิสิกาพุทธาชินญะโตอีละกังยังบะลังวะจินพุงโญนีนิงลินตะไถ่ไถ่วงวนฉิงโญอสิงเนยะตะโกโตติอัตติชิเตโนบะลีนะสะโตลินตะไถ่ไถ่วงวนฉิงโญอสิงเนยะตะโกโตอาภิณละกัง อรหันตานังอริยปรมัตถ์ยะหันตาอาชิญญะโตอิเตเสนะสาตะโกติโตอานุโบจังละกังตัปปะโตยะระนาทุ่งอะเมสงโตอิพุงอานุโบตะโกโตกุปุโสเตญะโกลงอัตโตกะไสงโตอะเชยะอาภิณเดคังตะไรมีตาสีตาโตจีมาโตอะสังอะชะโกอังนาติบันดามีโลกะทุ่งบังมะนุ่งอังเลพุงหยองเป่เป่ยงหนองพั่วอิ ยังเกิงสิเวตังอิดาวาหุรังวาตะเกตุวายังระตะนังปณีตังนานโนตมังอัจฉิตถาคะเตนะอิทังปิพุทธิระตะนังปณีตังเอเตนะสิเสนะตุวะติหอตุอิดาวาอิลุจีนะระกังหุรังวานะกะปิกะลงปิโตสะตินะระกังตะเกตุวามหาปุญญวงคงตะกวนจังพงสัญญะติเลยะจีปิโยนะปิโตไนระกังยังเกิงสิยะลงสงโน ဝိတံပိတိယသံစီတိကွန်းတို့ရှင်လန်းနိတ္တဆုံးမမြတ်နိုးခြင်းကိုဖြစ်စေတတ်သောဗဏိတံအိဋ္ဌကန္တမနာပဖြင့်ဌာနအလိုက်ဖိုးတိုက်ဖိုးတံတကုလျံသာမြို့မှန်သာတိလောကိမင်္ဂလာသူမြတ်စွာသောယံရတနာခြင်းရှင်ဝေပလဲပရမညသာသောအဖြင့်မြားပြားစွာသာကာမဘောဂီသောဗဏိဖြစ်သောလောကီဥစ္စာယရနာတိအတ္တိရှိဟိတထာဂတိနအတ္တိသောဘနာ มณีโสตระตรีโลกอันตะกุเตยัมปุพิ่ยฤตันตุปมามยะสาอังยรณาขังพุทธบาโรตันตุปมามยะสาอังยรณาขอพุทธบาโรปิฏฐะโตงาโตเจตุโรชินยัสสะพะยานิตมันตุญะโตนังยรณังโทชวยงวยสะโลกิอุตตะยรณาตินออัตถิมะชิเอกังสินเสมันหิอีรามีพุทธิยังเอวาพุทธโต ဇာတိအာနာမဟာဝိတယတိဌာနအလောကဒနတ်နှင့်တကွာသောလူအပေါင်းတို့ညပြောင်းအင်းစလီတင်းချီရို့ရို့ပဏာတော်ကျွရသောဤငါတို့ကျေးဇူးတော်ရှင်မြတ်စွာဘုရားသီသာလင်ပဏိတံဝိသိတ္တဒရာတိအိတ်တံမောလီသောပဏိကြီးဝေလောကီဥစ္စာယန္နာတို့တဲ့သာလုံးညံ့တော်ရတနံပြစ္ဆုတ်ပန်နှင့်တန်လျာကောင်းကျိုးတို့တဲ့တို့အောင်ညံ့လို့ဘွေရာကိုဘွေရာတော် မင်္ဂလာစင်စစ်လောကုတ္တရယန္တနာတော်ကြီးဖြစ်ပါပေ၏။ဣတိနာသစ္စနာဤသို့မပေါ့မပြံမံကိုသာဆိုရသောသစ္စာကြောင့်ဘာနိနံသတ္တဝါတို့အားသူအတိပေးရန်ဟုရွေ့မြူမငွေပဲယကတိကျမ်းညာမှာမှာကျမ်းညာသာသာလောကီလောကုတ္တရမင်္ဂလာသိအပွားသည်ဟောတုဖြစ်ပါစေတည်း။ယံဂိဉ္စီဝိတ္တံဣဒဝါဟုရံဝါနဂေသူဝါယံရတနံပဏိတံ နာနောသမံအတိတ္တသာကတိနာဣဒံမိဣဒံမိရတနံပဏိတံအေဒီနာသစ္စေနာသူအတိဟောတုဣဒဝါဣလူကြီး၌၎င်းဟုရံဝါနဂါပြီကလုံးကြီးသောသတိ၌၎င်းသံဃေသူဝါမဟာပုညုံဝုံကုံကွံကြောင့်ပုံစံယတ္တိလျာချီပြုတ်ပြုတ်နှပ်ပြီတို့၌၎င်းယံဂေစီအလုံးစုံသောဝိတံပိတိအစွမ်းစီတိကွံတို့ရှင်လန်းနှစ်သက်သုံးမျက်နှာနှုတ်ခြင်းကိုဖြစ်စေတတ်သော ပဏိတံအိဋ္ဌကန္တမနာပရှိဝေဌာနလိုက်ဖိုးတိုက်ဖိုးတံတကုလျံသာမြူးမန္တာတိလောကိမင်္ဂလာသူညစွာသောယံရတနာကျင်ရှင်ဝေပလဲပရမညစသောအခြင်းများပြစွာလကာမဘောဂီသောပဏိဖြစ်သောလောကိဥစ္စာယရနာတိအတ္တိရှိတထာဂတိနာယုံမဆိုးတံပိလေဘံကို ပြတ်တောင်းစင်ကျဲပဲသောအချင်းအရာအချင်းဖြစ်သောတရားတော်နှင့်သမန်တုညသောနံယရဏံနံရတနံထိုရှင်ဝေးသောလောကိဥစ္စာယရနာတိနောအတ္တိမရှိဧကံစင်စစ်မှန်ပေ၏။
ဣဒံဣဒံမေအယံဧဝဓမ္မောဣတရာတော်သီသာလင်ပဏိတံဝိသိတံတရအတိဣဒံမောလီသောပဏိဖြစ်ပေလောကီဥ္စာယတနာတို့တဲ့သာလုံးမြင့်မြတ်သောရတနံပိစုပန်းနှင့်တန်လျာကောင်းကျိုးတိုးတက်တို့အောင်တိုးတက်တို့အောင်ညာနုဘွေရာကိုယ်ွယ်ရာသောမင်္ဂလာအစဉ်စစ်လောကုတ္တရာယတနာတို့ကြီးဖြစ်ပေ၏ဣတိနာတိတနာဤသို့မဖောက်မပြန်မှန်ကိုယ်သာဆိုရသောတစ္ဆာကြောင့် ပါဏိနံမပေါင်းများစွာသတ္တဝါတို့အားသူဝတိဘေးရန်ဝူ၍မြူမငွေပဲယကတိအကျဉ်းများမှာချမ်းချမ်းသာသာလောကီလောကုတ္တရာမင်္ဂလာစီအပွားသည်ဟောတုဖြစ်ပါစေသတည်းယံကိဉ္စီဝိတံဣဒါဝဟုရံဝသံဃေသူဝါယံရတနံပဏိတံနန္နောသမံအတ္တိတာသာဂတိနာဣဒံပိသံဃေရတနံပဏိတံဣတေနသစ္ဆေနသူဝတိဟောတု ဣဒါဝအီလူကြီးနဲ့၎င်းဟူရံဝါနဂါပြီကလုံးကြီးသောစသည်နဲ့၎င်းတကေသူဝါမဟာပုံညုံဝံကုံတကွန်ကြောင့်ဘုံစွန်ရတ္တိလျက်ရှိပြို့ပြို့နတ်ပြီတို့၌၎င်းယံကိစီအလုံးစုံသောဝိတံပီတိအစွမ်းစီတိကွန်းသို့ရှင်လန်းနေတဲ့သုံးမျက်မြန်နိုးခြင်းကိုဖြစ်စေတတ်သောပဏိတံဣဋ္ဌကန္တမနာပတိဝေဌာနလိုက်ဖို့ဒိုက်ဖို့တံတကုလျံသာမြို့မှန်သာတိလောကိမင်္ဂလာသူမြတ်စွာသော ယံရတနံမကျေးရွှေငွေပလဲပရမညာသာသောအဖြင့်များပြားစွာလကာမဂောဂီသောမတိဖြစ်သောလောကီဥစ္စာယတနာသည်အတ္ထိရှိတဏ္ဍာကတိနာကိုယောစီပွားလွန်ကြီးမွားလွန်ကြီးမအောင်တရားသဖြင့်ကောင်းစွာကျင့်တတ်သောသံဃာယတနာနှင့်သမန္တုမြတ်သောနံရတနံထိုရွှေငွေစသောလောကီဥစ္စာယတနာသည်နတ်ကြီးမရှိအေကံစင်စစ်မှန်၏ ဣဒံပိသံဃေအယံဧဝသံဃောဤငါတို့မြတ်စွာဘုရားရွှေရင်တော်ဖွားအပ်သောသာမျက်ရှိဖို့သံဃာတော်သည်သာလျှင်ပဏိတံဝိသိတ္တတရအတိအိတ်္တမောလီသောပဏိဖြစ်၍လောကီဥစ္စာယန္တနာတို့တဲ့သာလုံးမြင့်မြတ်သောရတနံပိစုပန်းနှင့်တန်လျာကောင်းကျိုးတိုးတက်တို့အောင်ညာနုဘွေရာကိုယ်ွယ်ရာသောမင်္ဂလာရှိလောကုတ္တရာယန္တနာတို့ကြီးဖြစ်ပေ ဣတိနသစ္စေနာဤသို့မဖောက်မပြန်မံကိုသာဆိုရသောတစ္စာကြောင့်ပါဏိနံမပေါင်းများစွာသတ္တဝါတို့အားသူဝတိဘေးရန်ဟူ၍မြူမငွေပဲယကတိအကျဉ်းများမှာချမ်းသာသာလောကီလောကုတ္တရာမင်္ဂလာစီအပွားအစုသည်ဟောတုဖြစ်ပါစေသတည်းဘဝတုသဗ္ဗမင်္ဂလံရက္ခန္တုသဗ္ဗဒေဝတာသဗ္ဗဗုဒ္ဓံနုဘာဝိနအတရာသူခိဘဝန္တုတေ ဘဝတုသဗ္ဗမင်္ဂလံရက္ခန္တုသဗ္ဗဒေဝတာသဗ္ဗဓမ္မနုဘာဝိနအတရာသူခိဘဝန္တုတေဘဝတုသဗ္ဗမင်္ဂလံရက္ခန္တုသဗ္ဗဒေဝတာသဗ္ဗသံဃာနုဘာဝိနအတရာသူခိဘဝန္တုတေသဗ္ဗမင်္ဂလံပိစုပန်းနှင့်တန်လျာအကျိုးတရားတို့ပွားရာတို့ပွားကြောင့်ခတ်သိမ်းသောချက်သည်မင်္ဂလာမျိုးအပေါင်းပြီးဒေသံထုံများလာကုန်စွာသတ္တဝါတို့အားဘဝတူဖြစ်ပါစေသတည်း သဗ္ဗဒေဝတာလောကပါလာဌာနအယကျမြေစောင့်ကြသောမြတ်သူတော်ကောင်းခသိန်းသောနအပေါင်းတို့သည်ရခန္တုဥပ္ပဒေတံရံအသွဲအသွဲအန္တရာယ်ခသိန်းကင်းငင်လွန့်ပြချမ်းသာရောက်အောင်စောင့်ရှောက်စေစောင့်ရှောက်ကြစေကုန်သတည်းသဗ္ဗဗုဒ္ဓအနုဘဝေနာလုံးစုံသောသုံးပုံလုံးကိုယ်ခွေရအစိမ့်လေးရဖျားမြတ်စွာဤမဟာနုဘောဂုံတည်သောကြောင့် ဒေထုမြလာကုံစွာသတ္တဝါတို့သည်သဒ္ဒါနိညမချခါခသိသုခီအနာကင်းပြဥပကင်းဝေဘေဒံဇမံအန္တရမညိချမ်းသာခြင်းရှိကုန်ပြီးဝန်တုဖြစ်စေကုန်သတည်း။သဗ္ဗမင်္ဂလံပိစုပန်းနှင့်တန်လျာအကျိုးတရားတို့ပွားရာတို့ပွားကြောင့်ခသိသောချက်သည်မင်္ဂလာမျိုးအပေါင်းပြီးဒေသံထုမြလာကုံစွာသတ္တဝါတို့အားဘဝတုဖြစ်ပါစေသတည်း။ သဗ္ဗဒေဝတာလောကပါဠာဌာနအယယမြေဆောင်ကြကြသောမြတ်သူတော်ကောင်းခသိန်းသောနအပေါင်းတို့သည်ရခန္တုဥပဘေးဒံရံအသွဲအသွဲအန္တရာယ်ခသိန်းကင်းငင်းလွန်ပြောက်ချမ်းသာရောက်အောင်စောင့်ရှောက်ကြစေကုန်သတည်းဒေထုမြလာကုံသောသတ္တဝါတို့သည်သဒ္ဒါနိညမချခါခသိန်းဒုက္ခီအနာကင်းပြဥပကင်းဝေ ဘေဒံယမံအန္တရေမညိချမ်းသာခြင်းရှိကုန်သည်ဝန်တုဖြစ်စေကုန်သတည်း
อภังมงคลังปิสุปันเนตันเตยาจุติยาตุบวายาตุบวาจองคะติงโลเจติมงคลามิอภังมิเอตันโทญะละกุงสวาตัตตวะตุอะบวะตุဖြစ်ပါစေတည်းသဗ္ဗဒေဝတာလောကပါလာဌာနအယယမြေဆုံးကြကြသောမြတ်သူတော်ကောင်းခသိင်းသောနအပေါင်းတို့သည်ရခန္တုဥပပေဓံရံလသွဲသွဲအန္တရေခသိင်းကင်းငင်းလုံးပြောက်ချမ်းသာရောက်အောင် ສົງຊောက်ຈະເສກົງລະດີສັບພະທັມມະນຸພາເວນາອະລົງສົງໂຕຕົ້ງບົງລົງປູກວຍາເຕຍາໂຕຍະຣະນາອິມະຫານຸບໍກົງຕີໂຊຈັກເດໂທມຍະລາກົງກວາຕັດຕະວາໂຕທີຕະຣານິຍິມະຈາຄາຄັດໄດ້ທຸກຂີອະນາກິນຈະອຸປະກິນເວເບດັນຍັງມັງອັນດະເລມະຍິຈັງສາຈິນຊິກົງທີຫວັນທຸພິເສກົງລະດີ သဗ္ဗမင်္ဂလံပိစုံပန်နေတန်တရာအကျိုးတရားအတူပွားရံကသိန်းသောကျက်တိမင်္ဂလာမျိုးအပေါင်းသည်ဒေသံသူများလာကုံစွာသတ္တဝါတို့အားဘဝတူဖြစ်ပါစေသတည်းသဗ္ဗဒေဝတာလောကပါလာဌာနအယယမြေဆောင်ကြကြသောမြတ်သူတော်ကောင်းကသိန်းသောနအပေါင်းတို့သည်ရေခန္တူဥပပေဒံညာမသွဲသွဲအန္တရေကသိန်းကင်းငင်းလုံးပြောက်ချမ်းသာရအောင်ဆောင်ရှောင်မဆာကြစေကုန်သတည်း သဗ္ဗသံဃာနုဘာဝေနအလုံးစုံသောသုံးဘုံလုံးကိုယ်ခွေရသံဃာတော်ယရနာဤမဟာနုဘောဂုံတေသောကြောင့်တေထုမြတ်လာကုံစွာတတ္တဝါတို့သည်သဒ္ဒါနိညင်းမကွာအခါခသိသုခီအနာကင်းကြဥပကင်းဝေးဘေးဒံကြံမံအန္တရေမညိချမ်းသာခြင်းရှိကြကုန်သည်ဟွန်းတုဖြစ်ပါစေကုန်သတည်း မဟာကရုဏီကောဏာတော်ဤတရားသဗ္ဗပါဠိနံပုရိတဝါပါရမီသဗ္ဗပတ္တောသံဘောတိမုဒ္ဓမံဣတိနသစ္စာဝုဇ္ဇေနာတုတ္တိတုဟောတုသဗ္ဗရာမဟာကရုဏီကောချက်တနာတတရားမြတ်ကြသောနတကွာလူသုံးပုံသူတို့သည်တူဤဟုမနိစ္စနိုင်အောင်ကြီးမြတ်သောမဟာကရုဏာရှိတော်မူသောနာတော်လူသုံးပါးတို့ဤကိုယ်ွယ်ရာစင်တရားဖျားမြတ်စွာသည် သဗ္ဗပါဠိနံလုံးစုံသောဘုံဩကာသတ္တဝအနန္တတို့၏ခိတာယအကျိုးစီးပွားကြီးမားဖြစ်ထွန်းစေခြင်းကသဗ္ဗခသိန်းကုန်သောပါရမီဒါနသီလစသည်ဆယ်လီပါရမီတို့ကိုပူရတော်အသင်ချတိမ့်သကိဉ္အယဖြင့်ဥပပရမတ်ထက်လျက်ပတ်ရှိပြီးကြောင်းလံဘုဒ္ဓင်ကိုခြိတော်မူ၍ ဩတမံသုံးပုံရတုနတ်နလူထုံးအတူမရှိလွန်ကဲ့ထူမြတ်သောတံဘောတိမေအရဟညံတော်မြတ်နှင့်သဗ္ဗညုတညံတော်သဗ္ဗညုတရွှေညံတော်သို့ပတ်တော်ရောက်တော်မူခဲ့လေသည်ဣတိနသစ္စာဝိဇိနအမဖောက်မပြန်အမှန်ကိုယ်သာဆိုရသောဤသစ္စာကြောင့်ဒေသအတ္တပရာခခတိ ကုတိဘေယံလုကင်ချမ်းသာခြင်းဒီဟောတုဖြစ်စေသတည်းဇေယံသောဘောဓိယာမူလေတစ္ဆာနံနန္တိဝဒနောဧဝမေဝဇေယောဟောတုဇေယသူဇေယမင်္ဂလီအပရာဇိတပန္လိကေတိတိပုတ္တဝိပုဂ္ဂလေအဘိသေကေသဗ္ဗဗုဒ္ဓံအကပတ္တောပမောဒတိတစ္ဆာနံမဟာသမတမင်းမဆာ၍ဒုရိယမိတ်အာဒိဋ္ဌဂိုင်းတိုင်းပြုပြည်ပြု စဘုသင်ကျွယ်မြတ်တန်ရှင်းသာဒီဝန်တို့ဤနန္ဒီဝဒနောစိတ်လုံးကိုရှင်ပြုံးကြည့်ပြုနှစ်တဲ့ချင်းကိုပွားစေတော်မူတတ်သောလူသုံးဦးတို့ကိုယ်ွယ်ရအစိမ့်တရားဖျားမြတ်စွာသည်ဘောဓိယာမဟာမေဇိမသောလတခရံမြေမန်တိုင်ဝဲအပြိုင်ဖွာဘက်ပွားတဲ့တန်တောင်တရားဆောင်သောရွှေညုံသောဗုဒ္ဓရေဤ လူလူတကယ်ပြင်းနှစ်ပလင်တင့်တဲ့ကဲ့သို့ရှင်သစ်အနီးအကြီးအပြတ်ချီရမဆုံးရွှေဘုံတော်စေရဆက်လေးတောင်မြင့်မောက်စေရချောက်တွေလျံတိန်ရံသမိန်တို့ဖြင့်နှမ်းချင်းပွဲပမမရှိရတော့အပရာဇိတရွှေပန်လင်း၌ဇေယံတို့ရတာဆန္ဒမစင်မင်္ဂအင်ကိုတုတ်ပင်လွယ်ကူအောင်းတော်မူကဲ့သို့ဧဝမေဝဤအတူသာရှင်တေသဟာ ဇေယျံအပေါင်းကိုအောင်ချောင်းအစင်အောင်ပွဲရင်တော့အောင်မင်္ဂလာအောင်ဩပါသည်ဟောတုဖြစ်စေသတည်းဇေယျမင်္ဂလေယံအပေါင်းကိုအောင်ချောင်းအစင်အောင်ပွဲရင်တော့အောင်မင်္ဂလာအောင်ဩပါကြောင့်တွင်သင်သည်ဇေယျသူအောင်ပွဲတပင်အောင်ပွဲရင်လျက်အောင်မင်္ဂလာကြီးအောင်မုံတည်၍အောင်ကြီးအောင်မြင်နိုင်စေတော်
Lapa Buddha Nam, Langara King Kandaro Ninja, Katrino Piashin Lui, Abide Gay Muda be the Buddha, be the God. We say that Minarama Adabin Sengen Kimpado Muyake, Abide Kano Muyakitado, Utu Wipokale, Mamidani Biri Talasi, Yen Nagedo, Nizwa Pyamian Chi Amakam. บังเลยาเยทูเมตเตเนโดมีลิฉะตะโดปิเตจวนจินโดอะเปญเนยามีตะกาโดเตติสาสยัมเพยีอุเตลิฉะตะโดอัปปราสิตะปันลิยันตุโดติจังสีเล่มไม้มะอ่องไนโดมันไดเซยงบงตะกิงกะอัปปราสิตะวิเสยยันเนชูปะลินไนเอกัปปะโดสาติอานามาวิเตยะติฐานะลง มนุษย์สะอสงฆ์ละเยญาติโยมทยาอภิเษกโยมดีภิเษกภควานีนงตะไถชูบุญโญศีลละโดอสิงเตยะญัสวาพยาธิปโมตติยัตถางาธรรมะมิ้นสงผิดภิหุนิเตจีภิวังยอกโตมุละเกโตเอวามีวะอิอตุตาเลเอกัปปะโตเตยะญัตถุปวาตะญ่่มอกลุยาโตยอกภิเษกจนตินทิ ငါလူရာရောက်ပြီးဟူဝမ်းမြောက်နှစ်သက်နိုင်စေတော်သူနက္ခတံသူမင်္ဂလံသုပ္ပဘာတံသူဟုတ်ထိတံဒုက္ခနောသူမဟုတ်သောစသူရိတ်ံဇမစာရိတုသူနက္ခတံအိတာယုံဟုတွေ့ကြုံစေတတ်ပွားစေတတ်တကောင်းမြတ်သောဂျုံနက္ခတာယာဒီ၎င်း ลุงเมงลังมะก้องหมู่กูปองสุยิ่ผะอองเย็นดัดต่อก้องญาตต่อเมงลาดีละกองลุบปะบาตังกูสิ่นะผะมะปูสาทะเพ่มะปูสาทะเพ่ตะมาสันดะจังสะณะลงตวนก้องญาตต่อมูตอกชิงดีละกองตุหุฏฐิตังกูตะล่นล่นต่นต่นเหล็งเหล็งมะพิ้นเต็งเป้เปลี่ยนชิงลุกิงก้องญาตต่อถะจั่วชิงดีละกองตุขะโนสะเล็ดเสบิกกูขะณะซูยะกะ โทอคามญาก้องญาโตขณะดีละกองตุมุหุตโตสขณะเสกุละยะปิอิเสกุละยะมุหุตะหุจัมมะพอทุกก้องญาโตมุหุตีละกองเพมะสารีสุญะติกขะกุวิสาจังเพ็งมิสามองสวนอหุจิเรชิกงโนปกุโตอะตุยัยจังตุรอตุก้องกุญะลังเบหุก้องสวาปูโซจิงดีละกอง โอ้ดุชิบาสีตรีปุณณคตังกูนุษย์สิทธิ์อะนิ่งปิฏัยตุสยายโกอินไฉ่เนท้องจิ่นดูบ้องโตอะกองโตนะกันเนชินทีมีอิปุณณลังกายวะสีมนติภิอญีเนญ์กองสวาจิยะกะเนญ์มะเปียงจิ่นดูบ้องโตอะกองโตมิงลาสีทีมีอิลุบปะบาตันตุสยายโกมะไลมะสา ကုံမပြုတ်တိုက်သူရှိရကိုလိုက်၍တင်ချောင်းကျင့်သူအပေါင်းတို့အားကောင်းသောမူတော်ချင်းရှိသည်မြည်ဤသူဟုတ်ထိတံသူရှိရသောပြုတ်လိုက်ရောသူတို့အားကောင်းသောအိယာမထခြင်းမြည်ဤသူခနောမကောင်းမှုကိုပေါင်းစုပယ်မျောကောင်းသောအာယုံစောသူတို့အားကောင်းသောခဏရှိသည်မြည်ဤသူမူဟုတ်တော်သူကိုပယ်စွန့် ကုကိုစေ၍တင့်အပ်သောအကျင့်မြတ်သောသူတို့အားကောင်းသောမူဟုတ္တရှိသည်မြည်ဤပြမစာရီတုအကျင့်မြတ်ကိုကျင့်တတ်ကျင့်လျက်ရှိသောပုဂ္ဂိုလ်တို့၌သူရိတ်တံပစ္စယနုကဟာဖြင့်ဥက္ကဋ္ဌမြောက်ချီးမြောက်လူတံပူဇော်ခြင်းသည်သူရိတ်တံနာမကောင်းသောလူတံပူဇော်ခြင်းမြည်ဤပဒေခိနံကာယကမ္မဝါစာကမ္မံပဒေခိနံပဒေခိနံမနောကမ္မံပဏိတိတေပဒေခိနေ ပဒေခိနာနိကတောအနာလဘံတတ္ထေပဒေခိနေတေအတ္တရတ္တဒုက္ခိတာဝုရမလာဗုဒ္ဓသာသနေအာရောဂါဒုက္ခိတာဟောတာသာတပိဟိညာတိပိတေသိအပဒေခိနံပစ္စုပန်နှင့်တန်တရာကောင်းကျိုးတူပွားစေတတ်သောကြောင့်မြတ်သောကာယကမ္မံကာယကံဒီ၎င်းပဒေခိနံမြတ်သောဝါစာကမ္မံဝစီကံဒီ၎င်းပဒေခိနံမြတ်သောမနောကမ္မံမနောကံဒီ၎င်း ပဒေခိနေပစ္စုပန်နှင့်တန်တရာကောင်းကျိုးတူပွားတတ်စွာမြတ်လာစွာသောကာယကံဝစီကံမနောကံဟုသောကံသုံးပါး၌ပဏိတိသောက်တည်ခြင်းသည်ဟောတူဖြစ်စေသတည်းယေဇနာအကျဉ်းသူတို့သည်ပဒေခိနာနှင့်ပစ္စုပန်နှင့်တန်တရာကောင်းကျိုးတူပွားစေတတ်ကုံကကြောင့်မြတ်သည်ဟုဆိုအပ်သောကံသုံးပါးတို့ကိုကတ္တဝါနာမှုခွင့်အကျုံပြုကျင့်ကုန်သောကြောင့်
ပဒေခိနေလောကုလောကိနရိယဆုံးကောင်းမြတ်ကုံသောအတ္တိအကျိုးအကျိုးကိုလပန်တိရကြကုန်၏ အာရောဂါစကုတ္တဒသတိအမျိုးမျိုးကိုယ်စေချောက်ဖြာအနာကင်းကုန်သည်ဖြစ်၍ဒုက္ခိတာကိုစိတ်နှပြချမ်းသာခြင်းသို့ရောက်ကုန်သည်ဟောတာဖြစ်စေကုန်သည်ဘုဒ္ဓသာသနီပရိယတကုကံယောစီပိုင်ခိုင်းလုံးစွာပြီးကျူပေါချင်းမရှိရကပฏิပတ်၏အမြဲနေ၍ရွှေချမုံရင်နေအရုံတင့်တဲ့ကဲ့သို့ မက်ပွန်ဖူသည်ဝိမု ക്തി ရတာကိုပြည့်စေတတ်သောကြီးမြတ်သောပတိဝေဒမြတ်ဖရာသာသနာရွှေချပရုံစီပင်ပြန့်ပွားတော်မူကုန်သည်ဟောတာဖြစ်ပါစေကုန်သတည်းပုပ္ပန္နတုတ်တံသူနကတဟောပြအစွာဒက္ခတာကိုယရနာရှိကျုတ်တိသွန်းဒီပမာရှိစရာတို့ဂါထာဘုံဝန်ယံပြုလုပ်အတော်ကြောင့် ပုဗ္ဗန္နတုတ်ပရိတ္တောတိနိတိတံဤတွင်ဤဆုံးနိဂုံးလက်စတလိပီပုဗ္ဗန္နတုတ်အဆုံးတုတ်အလုံးဤနိဂုံးချုပ်အာတိတလင်္ကာမင်္ဂလရတနာမေတံခန္ဓာမောရဝတ္တံတဇံအာတနာတိယအင်ကုလီဘုဇင်ကပုဗ္ဗန္နတုတံတိဒုလာရှိတာပါဠိဘာသာဂါထာဖွဲ့ရက်တုတ်ဆက်တေကို ရက်တဲ့ဝန်ကျင်ပေးများဖြင့်တို့မဝန်စိတ်ငါတတိုင်းကာတို့ကောင်းစွာဆုပိတ်တို့နမိတ်ကြောင့်ပရိပိညာဘွယ်ထူတတ်၏။တပ်ပပတဝဇာလံမှနှင့်ရက်ကစောတာအစဖြာတာယောဂအန္တရယံတွေ့တွေ့တို့ဆန်းနေမြူးမြမပြူရအောင်ကြလက်ချင်းဝစီရင်းတဲ့ကြီးချင်းမောက်မူရန်လုံးဖြူတာ ထူပရိခေါ်တုတ်တန်တော်ကိုကယောကမိနာမလီတိုင်းမကြည်မြတ်ကျုပ်စာနှုတ်ဆုံးနှုတ်ကြံအားခက်ပြောဆိုရက်လီစကဝါနေအရှိကျဲတို့ဏိကေနာယအချက်ချက်မှထတ်ထည်စစ်အစီညှိ၍အနှစ်သက်သက်ဒိဗေထွတ်ကြောင့်မျက်မှောက်လောကဒေါသမြုပ်တိန်ယမိငိန်လျက်စီစိန်မင်္ဂလာရှင်အဝါနှင့် လိန်မာနိဒအနာဂတိမြတ်ပုံညုံကုန်တော်ကိုထုံမှုန်တော်စေရောက်ဘုံစွန်ပေါက်လေအထောက်သာရကမရှာကြလင့်အာဒိယပုတ်တုတ်တိုင်းလုတ်ပင်ဖောထုတ်တင်ထအစဉ်အဖြင့်ထင်ရှားစွာပြိနိဒံရှိပြီဣတိတတ္တမပင်ယဝါတို့မင်္ဂလာမိဟိတ်ဤပရိကို ကြည်စိတ်နူးမြအထူးဝဖြင့်ရွတ်ပတ်ပေကြနာလီနာစိတ်ဤစာနိဂုံးပုတ်တိုင်းဂုံးကြီးယူတုံးလေလာစေကုန်သော